ሓይሳም ሙተቅብለትና ዐፎን፣ ነዋቅስ ናይ ቴክኒክ ዐለ እግልና፣ አዜ ለእግል ዮም ዱሉይ ለዐለ አክባር እግል ልትቀረእ ቱ፣ ወሰልፍ ለዐባይ ርእሱ እግል ንቀድም እግልኩም። ወራር አንበጣ እግል ጋብሆት ውዛረት ሐርስ መትፋቀድ አፍገረት። ዲብ ምዴርየት ገሉጅ እብ ዐለት ከረም ቅዝር ንዋይ እት ሓለት ሰኔት ክምሰል ሀለ ተሐበረ። ዲብ አቅሊም ዐንሰበ እበ ገብእ ለህለ ወራት ርዝቅ ዕጨይ ፍገሪት ትትረከብ ምኑ ህሌት። እት ሩስያ ወፈረንሳ ሕማም ኮሮና ቫይረስ እበ ተአስፍ ሸፋገት ወስክ ህላ። አምሪካ መጃል ማልየት ኢራን ለአመመ መኔዕ ሐዲስ ቀረረት። እት ማሊ እብ ስልሓም ዕዙጋም ለዐለው ለጸንሐው ማሌ ሰማን ኦክቶበር ቀተለው፣ ተጠለቀው። ከገድም ሓይሳም ሙተቅብለትና ምን አርእስ አክባር ዲብ ተፋሲሉ እግል ንእቴ ቱ። እት ግዋሬ ድወል ወራር አንበጣ አስክ እለ እበ ተአስፍ ገበይ ለተላለ ሰበት ሀለ፣ እግል ልምጸእ ለቀድር ወራር አንበጣ እግል ንጋቢህ እዳራት፣ ቅያዳት ቅዋት ድፋዕ ወመካትብ ሐርስ መዳሊቶም እግል ሊደው ውዛረት ሐርስ አትፋቀደት። ውዛረት ሐርስ ዮም 9 ኦክቶበር ተ ዲብ ኤሬና ነድአተ ልእከት፣ ሸዐብ፣ ዴሽ ወሰብ መቅደረት ሐርስመ እግል ልምጸእ ለቀድር ወራር አንበጣ እግል ልጋብሆ ዱልያም እግል ልጽንሖ ሉኪት ህሌት። ምን ክፍለት ወሬሕ ኦገስት እስክ ግርበት ወሬሕ ሰብተምበር ሰነት 2020 እብ ለትፈናተ ቅያስ ወመትመዳድ ዲብ ክሉ ድዋራት ዐድና ዲብ 2500 ሄክታር ለመጽአ ወራር አንበጣ ባዶብ እብ መዓወነት ወመዳፍዐት አንፋር ቅዋት ድፋዕ ሐን መራቀበት ክምሰል አታ ለልትፈቀድ ቱ። ሐቆሁመ ለትወለደ አንበጣ እግል እስረት ዲብ ዝያድ 3000 ሄክታር እብ ሞተራይዝድ ወመካይን ለተለ ወራታት ረሸዮት ደዋ ገብእ ክም ሀለ ልትአመር። ዲብ ምዴርየት ገሉጅ ከዛናት ወአሽራም እበ ዐለት ከረም ቅዝር ማይ ካፊ ክም ጻብጣ ምስል ረሸት ቀተሪ ንዋይ እት ሓለት ሰኔት ክምሰል ሀለ ተሐበረ። መስኡል መክተብ ውዛረት ሐርስ ዲባ ምዴርየት አሰይድ ገብረሂወት በየነ ዲብ ሀበየ ሐብሬ፣ ከዛናት ገርሰት ወባድሚት እተ ክምሰልሁመ ዲብ ቀተሪ ለትሻቀ አሽራም ክምሰል ትማለአ፣ መሽፈል ንዋይ ህዬ ሰዐር ክም አብቀለ እንደ ሐበረ፣ ንዋይ ምን ቅሩብ ለለአትሐዝዩ ማይ ወሰዐር ሰበት ረክበ፣ ምስል ለትገብእ እሉ መራዐየት ዓፍየት ዲብ ደረጀት ሰኔት ክምሰል ሀለ ሸርሐ። ከዛናት ወአሽራም ጻብጡ ለህለ ማይ ወዲብ ቀተሪ ባቅል ለህለ ሰዐር ንዋይ ሰነት እብ ግዲደ እግል ለሓልፉ ለቀድር ክምሰልቱ እንደ ሐበረ አሰይድ ገብረሂወት፣ ምስለ ረክበ ፍድኢት ወብዕድ ክዳማት ዓፍየት በዝሕ ወእተይ ሰኒ ለህይብ ክምሰል ሀለ አብርሀ። ሙዲር ምዴርየት ገሉጅ አሰይድ ደሴ ዘርእማርያም እብ ጀህቱ፣ ዲበ ምዴርየት ለህለ አርዛቅ ንዋይ ዝያድ እግል ልብዛሕ፣ ዲብ ረአስለ ሰብ ንዋይ ለወድዉ ጅህድ፣ ሕኩመትመ ማይ እግል ልትወጀድ፣ ዲብ ቀተሪ አሽራም ዲብ ሻቄ ዶር ክምሰል ቀደመት እንደ ሐበረ፣ ሀለዮት ከዛናት ዐባይ ገርሰት ወባደሚት፣ ዲብ ረአስለ ዲብ ጠወሮት ሐርስ ረይ ለቡቱ ዶር ዒን ማይ ንዋይ ክምሰል አድመነ አፍሀመ። አሰይድ ደሴ ደንጎበ፣ ምዴርየት ገሉጅ ቀተሪ ፋይሕ ወማይ ካፊ ለበ ሰበት ተ፣ ምን ለትፈናተ ድዋራት ዐድና ለመጽእ ንዋይ ብዙሕ ሰበት ትትሐደር፣ ዲብ መትነፋዕ ማይ ወሰዐር መትደጋግ እግል ልግበእ አትፋቀደ። ዲብ እቅሊም ዐንሰበ እብ መዕያ ለትነዘመ ወራታት ሕፍዘት ወረዓዮት ዕጨይ፣ ዲብ ረዘቆት ርዝቅ ዕጨይ እብ ዓመት ወስኒን ብዙሕ ለወዳ ዕጨይ አስል ህዬ እብ ፍንቲት ፍገሪት ትትረከብ ምኑ ህሌት። ተፋሲሉ ምን ዐሻ ዑስማን። ስካን እግል ኤሪና ዲብ ሀበዋ ሐብሬ፣ ለመድ ሕፍዘት ዲብ ድዋሮም ለሀላ አምኣት ስኒን ለወዳ ዕጨይ እስል ክምሰል ሀላ እንደ ሐበረው፣ እሊ ለመድ እሊ ምስል በዐል ሰልጠት ዕጨይ ወሔዋናት ከደን ለገብአ አትፋዝዖት እንደ ትወሰከ እቱ፣ ዶር ዐቢ ቀድም ክም ሀለ ሸርሐው። መስኡል ሕፍዘት ዕጨይ ወሐይዋናት ከደን ዲብ ምዴርየት ሐመልማሎ አሰይድ መሕሙድ አድም እብ ጀሀቱ፣ እሊ እብ ስካን ገብእ ለሀለ ሕፍዘት ወራዓዮት ዕጨይ ገዲም ዲብ ሽቅሎም ሰድዮም ክም ሀላ እንዴ ሐበራ፣ ላለመድ ዲብ ኩሉ ጅንስ ዕጨይ እግል ለአተላሌ አትፋዝዖት ወመሓደራት እግል ልትሀየብ ሐበራ። ዕጨይ እብ ዓመት፣ ዕጨይ እስል ህዬ እብ ፍንቲት ናይ ድዋር፣ እጅትማዕየት፣ እቅትሳድ ወዓዳት አህምየት ክምሰልቡ እንዴ ሐበራ፣ መስኡል በዐል ሰልጠት ዕጨይ ወሐይዋናት ከደን አቅሊም ዐንሰበ አሰይድ ተኸስተ ተስፋጽዮን፣ ዕጨይ እስል እግል ለብቃል ወራታት ሸትል ኢቱን ክም ሀላ አትአመራ። እሊ በራምጅ እሊ እግል ልትዐወት ዮም ዓመት ምና ዳላ ዝያድ 820,000 ሸትል ለ45 ምእታይት ናይ ዕጨይ እስል ክምሰልቱ እንዴ ሐበረ ህዬ፣ እብ አፍራድ ወመሓብር እተ ክምሰልሁመ መዓያ ክም ሸተለ አብርሃ። እት አቅሊም ዐንሰበ ክም ከረ ጨዓ፣ ቀረጽ፣ ወግሬ፣ ድማ፣ ዳዕሮ፣ ምልሕጣ ወብዕድ ለመስል ዕጨይ እስል እብ ብዝሔ ክምሰል ሀላ፣ ምን በዐል ሰልጠት ዕጨይ ወሐይዋናት ከደን ለአትረከበት ሐብሬ ተአፍህም። እት ምዴርየት ደቀምሐሬ እግል ሰዳይት ግድዓም ለአንበተ ወራታት እበ ትወቀለ መትነዛም ለአተላሌ ህለ። እብ አሳስ እሊ፣ ዲብ እዳራት ለዋይሕ ከርባርያ፣ 106,500 ናቅፋ፣ እግል 151 ዓይለት ካፈለ። ዲባ ናይ ተውዚዕ መናሰባት ለሐድረ ሙዲር ምዴርየት ደቀምሐሬ አሰይድ የማነ አበራ፣ እሊ እብ መሻረከት እዳራት ገብእ ለሀላ በራምጅ ሂበት ሰዳይት እግል ልትናየት ለወጅቡ ዓዳት ሸሪፍ ሸዐብ ኤረትርየ ክምሰልቱ ሸርሐ። እምበል እሊ፣ ዲብ እዳራት ደዋይሕ ጉራዕ፣ ዲብ ዝባን ሰራው 52,000 ናቅፋ፣ ዲብ ጉራዕ ህዬ 147,000 ናቅፋ እግል ዓይላት ግዱዓት ተህየበ። ዲብ እዳረት ደዋይሕ ሳሳሕመ 134,000 ናቅፋ እግል 71 ዓይለት ካፈለ። ዲብ እዳረት ደዋይሕ መጽአሉ ህዬ 13,800 ናቅፋ እግል አንስ ሹሀዳ ተህየበ። ዲብ ዮም 1 ኦክቶበር፣ ዲብ ምዴርየት ፎርቶ ሳዋ፣ እዳረት ደዋይሕ ሆሚብ፣ ሸክበረት እታ ትትበህል መንጠቀት እባ ዘልመት ዝላም እብ ዘህፈተ፣ 340 ረአስ ምን ዐጣል ወአባግዕ ክምሰል ሞተ እንደ አደገት ለበጽሐተነ ሐብሬ አትአመረት። እብ አሳስ ሐብሬ መስኡል እዳረት ደዋይሕ ሆሚብ አሰይድ ወሃጅ ዑስማን፣ ምን እላ ብቆት እላ እግል ልድሐኖ ሰብ ንዋይ ዲብ ወክድ ዝላም መትደጋግ እግል ሊደው አትፋቀደ። ሓይሳም ሙጣበለትነ እስክ ለለትቀደመ አክባር ቀበት ዐድ ቱ ለዐለ፣ አዜ ለእቱ ነዐዴኩም አክባር ካርጅ ቱ። እት ሩስያ ወፈረንሳ ሕማም ኮሮና ቫይረስ እበ ተአስፍ ሸፋገት ሰበት ወሰከ፣ ቃልል ለዐለ መነዕ እብ ሐዲስ እግል ልስበት ምስዳራት እግል ልትነሰእ ክምሰል ቀድር ልትሀደግ ህለ። እት ሩስያ፣ ዲብ ሐልፈ 24 ሰዓት ዝያድ 12,000 ነፈር፣ ዲብ ፈረንሳ ህዬ እግል ካልአይት አምዕል ዝያድ 18,000 ነፈር እብ ኮሮና ቫይረስ ክምሰል ጸበጠው ተቃሪር ረስሚ ለሐብር። እብ አሳስ እሊ፣ ዲብ ሩስያ እብ ዓመት ብዝሐ እብ ኮሮና ቫይረስ ለጸበጠው ዝያድ 1,270,000፣ ዲብ ፈረንሳ ህዬ ዝያድ 671,600 ባጽሕ ህለ። እት ሩስያ ለሰጀለ ሐዲስ ቅያስ ሐማይም፣ ዲብ በዐድ ለገሽለት ምን ትትርኤ ለትወቀለ ክምሰልቱ እንደ ሐበረት ሕኩመት ሩስያ፣ ዲባ መጽእ ሰነብት መዋጥኒን ምን አብያቶም እግል ኢልፍገሮ አማውር ሕሉፍት ህሌት። እብ ተውሳክ እዳረት መዲነት ሞስኮ፣ ባራት፣ መራክዝ ሄሰት ወብዕድ ሸዐብ ብዝሔ ለልጀማዕ እቱ መአሰሳት እግል ልዳባእ ኢትንት ክምሰል ህሌት ዔማታት አክባር ሸርሐየ። ሕኩመት ፈረንሳ ዲብ ዮም 8 ኦክቶበር ዲብ አፍገረት ሸሬዕ፣ ዲብ መዳይን ሊል፣ ጊኬኖቨል፣ ሊዮ ወሴንት ኤችየን ለትወቀለት ደረጀት ገሽለት ኮሮና ቫይረስ እግል ትሳድፍ ክምሰል ቀድር ክምሰል ሐዘረት እንደ ዐለነት፣ ባራት፣ መራክዝ ሐምበሶት ወጂምናዝዩማት እግል ልዳባእ አማውር ሓለፈት ከሌት። እብ አሳስ ተቅሪር ዓፍየት ዲብ ቃረት አውሮጳ ገሽለት ኮሮና ቫይረስ እበ ተአፈርህድ ገበይ ወስክ ክምሰል ህሌት እግል ራቀቦተ ህዬ ሕኩማት ክፉፋቱ ለዐለየ መኔዕ እብ ሐዲስ ቅራሁ ክምሰል ህሌ ልትሸረሕ። ሕኩመት ፈረንሳ ዲብ መዳይን ፓሪስ ወማርሴይ፣ ሕኩመት ስፓንያ ህዬ ዲብ መዲነት ማድሪድ ክፉፋቱ ለዐለየ መኔዕ እብ ሐዲስ ክምሰል አስበተያሁ ልትፈቀድ። እብ ደረጃት ዐለም እብ ኮሮና ቫይረስ ክምሰል ጸበጠው ለተአከደ እንፋር ዕልቦም 36,800,000 ለሞተው ህዬ ዝያድ 1,067,000 ባጽሕ ለ። አምሪካ መጃል ማልየት ኢራን ለአመመ መነዕ ሐዲስ ቀረረት። እብ አሳስ ሐብሬ መክተብ ዝሕረት አምሪካ፣ ታክያት እቅትሳድ ኢራን ክምሰልቱ ለትሸርሐ 18 ባንካት ለዐድ ዲብ ስጅል ጸሊም አተ ህለ። ለምስዳር ለባንካት ምስል ብዕድ እድንያይ ባንካት ለገብአ መትባዳል ማል እግል ኢሊደያ ለመንዕ ሰበት ቱ፣ ዲብ ናይ እቅትሳድ ወእጅትማዕየት መጃላት ኢራን ደረር እግል ልሰብብ ክምሰል ቀድር ልትሐበር ህለ። ለመንዕ ምስል ባንካት ኢራን ሸቀ ለጸንሐ ባንካት አውሮጳመ መታክል ለከልቅ እተን ክምሰልቱ ልትአመር። ሰነት 2018 ምን እትፋቅየት ነወውየት ኢራን ለአንሰሐበት አምሪካ፣ እቅትሳድ ኢራን እግል ልደርር ለቀድር መነዕ ብዙሕ ክምሰል ቀረረት ተቃሪር ለሐብር። እብ ሰበቡ፣ ዕላቀት ክለ ለደውለት ዲበ አኬት ገበይ ትገይስ ክምሰል ህሌት ለትሸረሕ ጸንሕ ቱ። እብ ሱላሓም ዕዙጋም ለጸንሐው ሜርሓይ መትቃወመት ሕዝብ ማሊ ለብእቶም ናይ ፈረንሳ ወኢጣልያ አንፋር ማለ 8 ኦክቶበር ተሐደገው። ሕኩመት ማሊ እሎም አንፋር እግሎም እግል ጠልቅ እባ ለልብል እስረቶም ለዐለት ሐድ 100 ሸክ እርሃብ ለገብአ ዲቦም አንፋር ዲበ ሐልፈ አምዒላት ቅሩብ ክምሰል ጠለቀቶም ተቃሪር ለአፍህም። እሎም አርበዕ ነፈር እግል ልጠለቆ ለገብአ ብዕድ ናይ መባደለት እትፋቅ ክምሰል ዐለ ለትሸርሐ ሐብሬ አለቡ። ሜርሓይ ሕዝብ መትቃወመት ማሊ ሶማይላ ሲሴ፣ ምነ ሐልፈ ወርሕ ማርስ ጅንስየቶም እበ ኢተአመረት ጀሀት ዕዙግ ክምሰል ጸንሐ ልትሀደግ። ምነ ጥሉቃም ለህለው ወድ ፈረንሳ ሻቀላይ ራድኢት ምን ሰነት 2016፣ ክልኦት ኢጣልይን ህዬ ምን ሰነት 2018 ሐን ሱላሓም ክምሰል ጸንሐው ተአመረ። እት ማሊ፣ እብ ሰበብ ለህሌት ኢመስኩበት አምን፣ ብዝሓም ሸቀለ ራድኢት ሙነዘመት ምጅልስ ቅራን ዲብ ርሖም እንደ ፈርሀው ምነ ዐድ ፈግሮ ክምሰል ጸንሐው ልትሐበር ቱ። እሊ መሻክል አምን እግል ልትሀወን ገብእ ለህለ፣ እብ ዴሽ ሕፍዝ ሰላም ሙነዘመት ምጅልስ ቅራን ለልሰዴ ጅህድ እስክ እለ ፍገሪት ኢትረከበት ምኑ ከህሌት። ሓይሳም ሙተቅብለትነ፣ እግል ዮም ዱሉይ ለዐለ አክባር ቀበት ዐድ ወካርጅ ዲብ እሊ ታም ሀላ፣ አዜ እተ ብዕድ በራምጅነ እግል ነሓልፈኩም ቱ። ወደሐን መየው።